ລີ່ມແລກເລີຍ ມີນາຍສຸວັນກັບນາງບັນ ເນີ້ຍ ກຳລັງສຳພາດກັນຢູ່ນີ້ ໄປຫາຢູ່ບ້ານ ໄປແນະນຳວ່າ ໄປເສຍແດງບໍ່ ໄປເສຍແດງ ເຂົາຊິໃຫ້ຫົວລະ 1000 ຕໍ່ມື້ ຕໍ່ວັນ ຖ້າລົດບໍ່ມີ ລົດຕ້ອງໄປສົ່ງເຂົາ ດຽວ ເຂົາກໍໄປຮັບ ມາຈາກໜອງຜັກແວ່ນ ລົດຕູ້ເຂົາກໍໄປຮັບມາ ເຂົາກໍໄປໄວ້ຂອນແກ່ນ ເຂົາບອກວ່າໃຫ້ໄປຂອນແກ່ນກ່ອນ ໄປຮັບສະບຽງຈາກຂອນແກ່ນ ເສັດແລ້ວເຂົາຈຶ່ງຄ່ອຍຊິພາໄປລວມພົນກັນຢູ່ເສຍແດງຈຸດໃຫຍ່ ຖະໜົນອາສາ ຖະໜົນອາສາ ອາສາ ຖະໜົນອາສາ ນະຄອນພົມຈ້ະ ບັດນີ້ອັນ ໄປຂອນແກ່ນແລ້ວ ສະບຽງກໍບໍ່ໄດ້ ຫິວກໍຫິວ ເຂົ້ານ້ຳກໍບໍ່ໄດ້ກິນ ເຂົາກໍເລີຍບອກວ່າໃຫ້ມາຢູ່ບ້ານ ມາພໍ້ເຂົາຢູ່ບ້ານ ເຂົາຊິຈ່າຍຄ່າແຮງໃຫ້ ຄ່າລົດໃຫ້ ເຂົາຊິລ້ຽງເຂົ້າລ້ຽງນ້ຳ ລົດຕູ້ຫ້າຄັນ ໄປຢູ່ ລົດຕູ້ກໍຫ້າຄັນ ແຕ່ວ່າໄປຍັງບໍ່ໄດ້ເຖິງຈຸດທີ່ໝາຍ ແຕ່ເຂົາໃຫ້ກັບລົດ ຕີກັບເຂົ້າມາລໍຢູ່ບ້ານ ເອົາມາໃຫ້ເຖິງ ໄປເຖິງເກືອບຈະເຖິງຂອນແກ່ນແລ້ວ ເຂົ້າເຂດແລ້ວ ໂອ້ຍ ຕີລົດກັບ ໃຫ້ມາລໍຢູ່ບ້ານ ມາລໍແລ້ວ ເຂົາໂທມາແບບໃດ ເຂົາວ່າໃຫ້ເອົາມວນຊົນນີ້ໄປຖິ້ມໄວ້ຢູ່ເຂດນາງລອງ ຊິໃຫ້ລົດຕູ້ກັບ ບັດນີ້ຊິໃຫ້ພວກມວນຊົນນີ້ຊິມາໄດ້ຈັ່ງໃດບັດຕອນນີ້ ລົດຕູ້ເຂົາບໍ່ຍອມ ນີ້ແຫຼະຄືວ່າໃນໃຈທີ່ວ່າຖືກຫຼອກແລ້ວ ຖືກຫຼອກວ່າ ເຂົາກໍບໍ່ຍອມແລ້ວເນາະ ລົດຕູ້ບໍ່ຍອມ ບໍ່ຍອມຖິ້ມມວນຊົນ ກໍເລີຍໄດ້ມານຳກັນ ກໍເລີຍມາອົດນອນຄ້າງແຮມຢູ່ນີ້ ມາຄຸຍເຈລະຈາກັບຜູ້ເຂົາເອົາໄປ ເຂົາບໍ່ຄຸຍນຳ ແລ້ວຄິດວ່າກຸ່ມໃດມັນຫຼອກເຮົາ? ກໍບໍ່ຮູ້ຄືກັນ ຢ່າໃຫ້ເວົ້າໄປເຖາະ ເວົ້າໄປມັນກໍຊິເສຍຫາຍ ຄືວ່າຄັນຊິເປັນຝ່າຍກັນຕົງກັນຂ້າມກໍອາດຈະໃຊ່ ฉัນຄິດໄດ້ນີ້ ແລ້ວພວກເຮົາຊິເຮັດຈັ່ງໃດທີນີ້? ກໍລໍ ກໍລໍໃຫ້ເຂົາວ່າເຂົາຊິເຮັດແບບໃດໃນການທີ່ເໝົາລົດໄປແລ້ວເນີ້ຍ ເອກະສານກໍໃຫ້ສົ່ງກັບມາຊະ ກໍຍັງບໍ່ໄດ້ຄ່າ ທີ່ເອົາເອກະສານໄປຮັບເງິນນະ ໃຫ້ເອົາກັບສົ່ງຄືນມາໃຫ້ພວກฉัນ